ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ. ສະບາຍດີຕອນທ່ຽງ ຍາມຝົນເນາະພໍ່ແມ່ພີ່ນ້ອງ. ດຽວນ້ອງດີກໍຊິເອົາ ນ້ອງດີຈະເອົາ ຊິຂຸດຕົ້ນໝາກໄມ້ ຜົນລະໄມ້ ເອົາໄວ້ໄປປູກຢູ່ສວນນ້ອງດີ. ເຊິ່ງອັນນີ້ນ້ອງດີຊິຂຸດ ອັນນີ້ກໍຄືຕົ້ນມັນສູງແລ້ວ ແຕ່ວ່າມັນຫຼາຍເນາະ. ໂຕນີ້ກໍຕົ້ນຜົນລະໄມ້ ຜົນລະໄມ້ເຕັມເລີຍ. ອັນນີ້ ນີ້ກໍເລີຍ ມັນກໍຄືຊິບໍ່ໃຫຍ່ເນາະ ຄັນເອົາໄວ້ຢູ່ນີ້ຕະຫຼອດເນາະ. ດຽວເຮົາກໍຊິຍ້າຍເນາະ ຍ້າຍຈາກນີ້ພຸ້ນ ໄປອີກສວນ ສວນໜຶ່ງເນາະພໍ່ແມ່ພີ່ນ້ອງ. ມາເບິ່ງ ມາລຸ້ນນຳກັນວ່າເຮົາຊິຂຸດລ້ອນບໍ່. ດຽວນ້ອງດີກໍຊິປູກໝາກໄມ້ຫຼາຍໆແນວ ຫຼາຍໆອັນ. ມັນເປັນກໍໄດ້ກິນເນາະ ມັນບໍ່ໄດ້ເປັນກໍບໍ່ໄດ້ກິນຈ້າ. ຜູ້ເບິ່ງນີ້ ອັນນີ້ໝາກຂາມຫວານເດ້ນີ້ນະ ຄືຂາມຫວານ. ນີ້ ສູ້ໆນະຮະ. ອັນນີ້ເຮັດວຽກອັນນີ້ ຢູ່ກະ ນ້ອງດີຄິດວ່າມັນຊິຕີງແລ້ວ ຍັງອີກ. ເໝືອນໝົດນະ. ກຸຍຈັກແຫຼະຢູ່ເນາະ ກຸຍຈັກຍາມ ມາລອງດຶງເບິ່ງ ໃຫ້ແມ່ເຖົ້ານ້ອງດີເປັນຕາກ້ອງ. ໜຶ່ງ ສອງ ຕຽດໄປເຕ ມັນອອດປືດໆ ກະຕ້ອງ ກະຕ້ອງກຸຍ ປືດນະ ຍາວ ອ້າວ ໃຫ້ຕຽດ ຫາບຸດ ຫາບຸດ ຫາບຸດຈັ່ງໃດ ເອົາເລາະເລີ ເອດູເລີ ກໍໄດ້ຕະເກີຍ ໜຶ່ງ ສອງ ກິເອຕະເປຣອ ຕະມຸຈື ມາເລີ ໜຶ່ງ ສອງ ສາມ ເອົາໄປ ບໍ່ໄດ້ ໄດ້ແລ້ວພໍ່ແມ່ພີ່ນ້ອງ. ນີ້ ຕອນດຶງບໍ່ໃຫ້ເບິ່ງກີ້ນີ້ ນີ້ ເດ້ ທຳແກ້ວ ດຽວນ້ອງດີກໍຊິໄວ້ນີ້ກ່ອນ ດ່າງອ້າມ ດຶງກໍໄດ້ອ້າມ ຫັນສາລິງເອົາໄວ້ນີ້ ຍັງອີກຕົ້ນໜຶ່ງ ຊິໄວ້ຢູ່ບໍ່ນ້ອງ? ໄວ້ໄໝນ້ອງ? ຖ້າໄມ່ໄວ້ກໍພໍກ່ອນ. ແກະອະຍະນ້ອງມັນແມ່ນັ່ງໃນຕະກອງ ອັນໃຄຕັດຍາວໄດ້ເທຍນຕະ ໄປນະວີ ອະຍະເປັນຕາກ້ອງ ພໍ່ແມ່ພີ່ນ້ອງ. ຫຼັງຈາກທີ່ນ້ອງດີລົກແລ້ວ ລາວກໍປິ່ນໄປທາງໃນແຫຼະ. ນອນຈະເປັນໜ້າຈະບໍ່ໄດ້ຮູ້ມາກັນ. ເຕະມາອາກນະ ມັນຕິດໄດ້ ມັນຕິດລະ ຕິດໄດ້ລະ. ໜ້າຈະຕະບຶງເຈັດມາ ພໍ່ແມ່ພີ່ນ້ອງ. ດຽວນ້ອງດີໃຫ້ເບິ່ງນະ ພັນທີ່ເຮົາຊິ ໝາກໄມ້ທີ່ເຮົາຊິຍ້າຍໄປປູກ ນີ້ ຈະມີໝາກນາວ ນີ້ໝາກນາວ ຕົ້ນໝາກນາວ ແລ້ວກະລຳໄຍ ອັນນີ້ໝາກມ່ວງໄຂ່ເນາະ ສາມຕົ້ນ. ດຽວນ້ອງດີຊິແບ່ງເອົາ. ອັນນີ້ຈະເປັນໝາກລິ້ນຈີ່ ໝາກລິ້ນຈີ່ສອງຕົ້ນເລີຍຈ້າ ຖ້ວມຫົວແລ້ວ ອີກ 2 ປີກໍໜ້າຊິໄດ້ກິນແລ້ວເນາະ ພໍ່ແມ່ພີ່ນ້ອງ. ດຽວນ້ອງດີກໍຊິໄປຫາເອົາຢູ່ເຮືອນນ້າບ່າວອີກເນາະ. ດຽວເຮົາກໍຊິເອົາຫຼາຍໆ ແລ້ວກໍມາປູກເນາະ ເພື່ອອະນາຄົດໄດ້ກິນ. FC ຄົນໃດທີ່ມາຫານ້ອງດີກໍສາມາດແບບມາກິນຜົນລະໄມ້ບ້ານນ້ອງດີໄດ້ ຫຼືວ່າມີໃຜແບບມີຜົນລະໄມ້ດີໆ ທີ່ແບບຢູ່ບ້ານນ້ອງດີບໍ່ມີ ກໍສາມາດແບບຢາກຝາກໃຫ້ນ້ອງດີກໍຝາກໄດ້ນະ ເພື່ອອະນາຄົດແລ້ວຊິໄດ້ກິນນຳນ້ອງດີ. ເຮົາຝາກຜົນລະໄມ້ແນວໃດທີ່ແບບມັນ ນ້ອງດີບໍ່ໄດ້ນະ ເອົາເປັນເມລັດກໍໄດ້ເນາະ ເນາະລອຍເນາະ. ຖ້າເປັນເບ້ຍແບບນີ້ແລ້ວຢ້ານມັນຕາຍຫັ້ນນະ ເອົາເປັນແບບໃນມັນຫັ້ນນະ ແລ້ວຫາມາປູກ. ໂອເຄທຸກຄົນ ດຽວນ້ອງດີກໍຊິໄປເອົາກັບນ້ອງກ່ອນ ໄປເອົາໝາກສີດາ ກິມຈູ ປະ ໄປແລ້ວ ໄປແລ້ວ. ນີ້ພໍ່ແມ່ພີ່ນ້ອງ ອັນນີ້ກໍຄືຜົນລະໄມ້ທີ່ເຮົາໄດ້ໃນມື້ນີ້. ໃສ່ໝາກແຄບເດ້. ເບິ່ງ ເຮົາມາເບິ່ງນຳກັນ ມາລຸ້ນນຳກັນວ່ານ້ອງດີກັບນ້ອງລອຍຊິເອົາໄປໄດ້ບໍ່. ເບະກໍຢາກກິນ ເລະຮ້ອນນະ ຈຶ່ງໄປແຕ່ຢຽວເຄຍເລະໂລ ກິນເບະຈ້າ. ອັນນີ້ກໍຄືໝາກມ່ວງ ໝາກມ່ວງແກ້ມແດງ ໝາກມ່ວງພັນໃຫຍ່ໆ ສ່ວນທີ່ເຫັນນະ ພໍ່ແມ່ພີ່ນ້ອງ ໝາກມ່ວງແກ້ມແດງ. ອັນນີ້ໝາກຂາມຫວານ ແລະກະມີໝາກສີດາ ແລະກະມີໝາກນາວ ແລະກະມີໝາກມີ້ ຮະ. ອັນນີ້ແຫຼະຕົ້ນໝາກຂຽບ ນີ້ໆ ສ່ຽວເອີຍ ໃຊ່ແລ້ວ ນີ້ໆ ໃຊ່ນີ້ ໃຊ່ອັນນີ້ແຫຼະ ນີ້ມັນໃຊ່ທາງນີ້ ມີລຳຢອກລຳໄຍ ມີອະໄລຫຼາຍໆຢ່າງ ໂອ້ໂຫ ໂອ້ ໝາກມ່ວງມາອີກແລ້ວ ໝາກມ່ວງທຳໄມເຍອະແຍະຈັງວະ? ຮູ້ສຶກວ່າໝາກມ່ວງນີ້ເຍອະຈັງເລີຍ. ພໍດີແມ່ນປັດວ່າກິນແຕ່ແມ່ນຖ່າຍແລ້ວ ນີ້ຜົນລະໄມ້ຂອງເຮົາ ຕອນນີ້ທອງດີຮອດສວນແລ້ວ ເບິ່ງ ຫົກແຮງ ມາຈ້າງຊ່ອຍເດີ ມາເສຍຫຍ້າຊ່ອຍເດີ. ນ້ອງດີຍັງບໍ່ມີເງິນເສຍຫຍ້າເລີຍ ໃຜຊິມາຊ່ວຍນ້ອງດີ ມາຊ່ວຍໄດ້ເດີ. ແລະອັນນີ້ຕົ້ນໃຫຍ່ໆເລີຍ ອັນນີ້ອີກ 2 ປີກໍໜ້າຈະໄດ້ກິນເລີຍ ອັນນີ້ນະ. ຕືດ ຖ່າຍຮູບເບິ່ງແດ່. ໂອເຄ ໄປເລີຍ. ໂອເຄ ພໍ່ແມ່ພີ່ນ້ອງ ດຽວເຮົາກໍຊິໄປປູກເລີຍເນາະ ພໍ່ແມ່ພີ່ນ້ອງ. ອັນນີ້ກໍຄືສຽມຂອງເຮົາ ນີ້ສຽມຂອງເຮົາ. ໄປ ພໍແລ້ວ ສຸດ ສວນນ້ອງຈອຍມານຳ. ສະບາຍດີແດ່ ສະບາຍດີກ່ອນ. ຫຼັງຈາກທີ່ດົນ ນ້ອງເຈາະ ນ້ອງລອຍກໍຍັງບໍ່ໄດ້ສະບາຍດີຊ້ຳເດ້ນະ. ສະບາຍດີ. ນີ້ຫຼັງຈາກທີ່ດົນເນາະ ຫ່າງຫາຍໃນການຖ່າຍຄລິບກັບນ້ອງໆ ມື້ນີ້ເບິ່ງນ້ອງໆກໍໃຫຍ່ເປັນສາວເບິດແລ້ວຕອນນີ້ນະ. ນີ້ສວນນ້ອງດີເບິ່ງ ລົກມາກຈ້າ. ນີ້ ຫຍ້າຫົກແຮງ ເຮົາຊິປູກກ່ອນ ແລ້ວກໍເຮົາຈັ່ງຊິເສຍຫຍ້ານີ້. ອັນນີ້ແມ່ນໝາກຫຍັງເກາະ? ໝາກມີ້ ໝາກມີ້ ເອີ ໂອ້ ຈົນເວົ້າບໍ່ຖືກແລ້ວ ເວົ້າບໍ່ເປັນແລ້ວ. ໝາກຂຽບຈັກຕົ້ນຈ້ະ? ຕົ້ນດຽວ. ຕົ້ນດຽວເຫລອ? ມີຕົ້ນດຽວເຫລອ? ເອີ ຄິດວ່າສອງຕົ້ນເດ້ ຄິດວ່າສອງສາມຕົ້ນເດ້ ຄືໜ້ອຍແທ້. ນີ້ ດຽວຖ້າຄົບ 1 ເດືອນ ນ້ອງດີກໍຊິໃສ່ປຸ໋ຍ ເລັ່ງປຸ໋ຍຈ້າ. ອ້າວ ດຽວຍາມເສຍຫຍ້າພັດວ່າ ອັນ ໄປເສຍມັນເບິດຕາຍແລ້ວບັດນີ້. ເປັນດອກອອກຜົນໄດ້ ດີປູກແລ້ວກະເອົາໄວ້ໃຫ້ FC ມາປະມານ 5 ແມັດເນາະ ດີຊິປູກລະຫວ່າງຫ່າງ ເອົາຄວາມຫ່າງຈາກຕົວນັ້ນ ອັນນັ້ນຈະເປັນໄມ້ໄຜ່ ນ້ອງດີເອົາໄວ້ແບບເຮັດອັນໜໍ່ໄມ້ເນາະ ນ້ອງດີຊິກະເອົາ ໜຶ່ງ ສອງ ສາມ ສີ່ ຫ້າ ມີປະມານນີ້ແຫຼະ. ສົງໄສນ້ອງດີຕ້ອງໄປຫາໄມ້ແລ້ວລະມາປັກນະ ຢ້ານຊ່ວງນັ້ນເສຍຫຍ້າແລ້ວກໍຊິບໍ່ເຫັນມັນ. ໂອ້ຍ ພໍດີວ່າ ບໍ່ແມ່ນເຈົ້າຂອງກໍຊິບໍ່ຈື່ບໍ່ ອັນນີ້ໝາກຂຽບ ເປັນວ່າຊິຫຍ້າແລ້ວເສຍເບິດເລີຍ. ມີ ມີແຕ່ມື້ອື່ນມາໄປປັກຫຼັກນະ ບໍ່ຊັ້ນລະບໍ່ຈື່. ໄປ ປິດກັນ. ນີ້ໝາກຂຽບຕົ້ນທີສອງ ໝາກຂຽບ ໝາກຂຽບ. ອັນນີ້ໝາກຂາມ ໝາກຂາມ ໝາກຂາມ ໜຶ່ງ ສອງ ສາມ ສີ່ ເອົາສີ່ພໍແລ້ວ ສ່ຳນີ້ກໍພໍເນາະ ເພາະວ່າອັນນີ້ມັນກໍຊິໄກເລີຍນະ ໄມ້ໄຜ່ນີ້ນະ ມັນຊິໄກກັນກັບໄມ້ໄຜ່ແລ້ວ ອັນນີ້ກໍພໍແລ້ວ. ເອົາເຮັດເລິກໆ. ກໍສ່ຳວ່າ FC ໄດ້ປູກກັບນ້ອງດີໄດ້ ອັນນີ້ນະ ໃຜທີ່ຍັງຊິຕິດຕາມນ້ອງດີອີກ 4-5 ປີກໍຊິໄດ້ເຫັນ ຊິໄດ້ກິນໝາກຫຼືບໍ່. FC ຄົນໃດທີ່ເຂົ້າມາເບິ່ງເນາະ ແປວ່າ FC ຄົນນັ້ນມີສ່ວນຮ່ວມໃນການປູກຕົ້ນໄມ້ໃນຄັ້ງນີ້ນະຄະ. ຂໍຮັກອ້າຍຕໍ່ໄປຈັກໜ້ອຍ. ຮຽບຮ້ອຍເຊັ່ນນີ້ປະ. ນີ້ຕົ້ນໝາກມ່ວງ ພໍ່ແມ່ພີ່ນ້ອງ ດຽວປູກຕົ້ນໝາກມ່ວງອັນນີ້ນະ. ມະມ່ວງແກ້ມແດງ. ໂອ້ຍ ທຳໄມມັນລົກຈັງວະແຖວນີ້ນະ. ໂອເຄ ໝາກມ່ວງທັງໝົດຫ້າຕົ້ນ ຫົກຕົ້ນ ຫ້າຫົກຕົ້ນ. ໂອ້ ໄປ ພໍ ດູສະພາບສວນນ້ອງດີ ກ່ອນເຮົາຊິໄດ້ປູກ. ຕອນນີ້ແມ່ນໃຫ້ນ້ອງລອຍປູກເນາະ ສວນລວມນຳຈ້າ ເພາະວ່າເຮົາຕ້ອງເສຍຫຍ້າກ່ອນ. ໂອ້ຍ ນ້ອງດີຊິຈ້າງນີ້ແລ້ວເທົ່າໃດເນາະ ຈ້າງເສຍຫຍ້າ. ນ້ອງດີເຮັດບຸດຄົນດຽວນີ້ກໍບໍ່ໄຫວແລ້ວນະ ພໍ່ແມ່ພີ່ນ້ອງ ໄມ່ໄຫວຫຼອກ. ໄມ່ໄຫວຫຼອກເທີ. ໄດ້ລະມັ້ງ ມັນບໍ່ໄດ້ເລິກຫຼາຍ. ອ່ະ ເອົາຕົວນີ້. ນີ້ຕົ້ນແລກຈ້າ ນ້ອງລອຍປູກຈ້າ. ມັນຄຸມມັນນ້ອຍ ຄຸມມັນນ້ອຍ. ພໍເລີຍແມ່ນບໍ່? ຊິໄດ້ກິນຢູ່ບໍ່ນໍ ພໍ່ແມ່ພີ່ນ້ອງເອີຍ? ສວນຜົນລະໄມ້ ຫຼືວ່າປ່າເນີ້ຍ ປ່າຜົນລະໄມ້. ຮົກກະດັກກະດໍກະດໍກະເດຍ. ດຽວຊິຫວ່ານອັນນັ້ນ ໝາກຫຸ່ງໃສ່ອີກ ຖ້າເສຍຫຍ້າແລ້ວ. ຮຽບຮ້ອຍ ລົງຕົ້ນໃຫຍ່ແລ້ວ ພໍ່ແມ່ພີ່ນ້ອງ ຈົນຖ້ວມຫົວນ້ອງລອຍ. ຮະ ມັນຕ້ອງຂຸດເນາະ ຂຸດເລິກໆອີກເນາະ ຂຸດອີກໜ້ອຍໜຶ່ງ. ມັນຕ້ອງຂຸດເລິກໆ ພໍ່ແມ່ພີ່ນ້ອງ. ຝົນຕົກ ພໍ່ແມ່ພີ່ນ້ອງ ນ້ອງດີໜ້າຊິຖ່າຍໄດ້ສ່ຳນີ້ລະ ແລ້ວກໍນ້ອງດີກໍຊິປິດ ເບິ່ງນະ ໂທລະສັບນ້ອງດີຊິປຽກແລ້ວ.